क्या मायला है? ये तो सब गुंडा लोग हैं रे, भाग। Hello guys, welcome to Mister Shambhu Vlog, ଜୟ ମା ମାଣିକେଶ୍ୱରୀ। ତ ଏ ଗାଇସ୍, ଆପଣମାନେ ଦେଖିପାରୁଥିବେ ଯେନ୍ତାକି ଗଲା ପାର୍ଟ, ଯେନ୍ତାକି ଗ୍ୱାଲର ପିଲା ଆମଚୋର ହେ। ତ ସେନର୍ ସେକେଣ୍ଡ ଚାପ୍ଟର ଆସିଯାଇଛେ, ଯେନ୍ତାକି ପାର୍ଟ 2 ହେ। ତ ଚାଲୁନ୍ ଦେଖମା। ଆର୍ ଆଗେ ଯେନ୍ଟା ତ ମୁଇଁ ପହଲା ଟିକେ ଦେଇ ଦେଇଛେ, ଦେଖି ବି ପାରୁଥିବେ ନା। ତ ଏ ଗାଇସ୍, ବହୁତ ମଜା ମସ୍ତି କରିଛୁ ହେ। I Hope ସବ୍ ଗାଇସ୍, ଆପଣମାନକେ ଭଲ୍ ଲାଗିଥିବା। ଭଲ୍ ଲାଗଲା ଲାଇକ୍ କରବେ, କମେଣ୍ଟ କରବେ। ତ ଚାલો ଗାଇସ୍, ଆଗକେ ଦେଖମା। मायला, ये तो सब गुंडा लोग हैं रे, भाग रे। मार रे साले का खोपड़ी तोड़ रे, खोपड़ी तोड़। ଏଟା ବଡ଼ ହସ୍ପିଟାଲ ଗୋଟେ ନେଇକରି ଯିବା ପଡ଼ବା। ହଁ। ଜଲଦି ଗାଡ଼ି କର, ନେଇକରି ଯିବା। ହଁ, ହଁ, ଚାଲ। ଚାଲ। କାଁ ହେଲା, କାଁ ହେଇଛେ? ଦେଖ ତ, 3-4 ଦିନ ହେଲା ମରି ଯିବେ, ସେ ପିଟଲା ଉଠବା ନାଇଁ ନା। ଏ ବୁଆ, ମୁଇଁ ଚେକ୍ କରବା ପଡ଼ବା ଏନ୍ତି ହେଲେ। ଆମ୍ ଗୋଟେ ଦେଇଦେଲି ବୋଲେ ଠିକ୍ ହେଇଯିବା। आप कहाँ थे ज्ञानी बाबा? ମୋର୍ ଆମ୍ ଖାଇଲା ବେଲେ ପୁରା ଚାଙ୍ଗା ହେ। ଏଟା ହେଲା ଭିଟାମିନ୍ A, ଏଟା ହେଲା ଭିଟାମିନ୍ C, ଏଟା ହେଲା ଭିଟାମିନ୍ D, ଏଟା ହେଲା ଭିଟାମିନ୍ A। ସବୁ ଲୋକ ବାହାରକେ ଯାଅ, ମୁଇଁ ଅପରେସନ୍ କରବା ଅଛି। ଚାଲ, ଚାଲ, ଚାଲ। ଚାଲ, ଚାଲ। ହେଲା, ମେଡିସିନ୍ ଗୋଟେ ଲେଖି ଦଉଛେ, ଆସ ତ। ଏ ଭିଟାମିନ୍ C ଦେବା। ହଁ। ଜଲଦି ଆ। ଖବର ପଇସା ନିଅ ରେ, ଧର। ପଇସା ଦିଅ, ପଇସା ଦିଅ। ଧର, ପୁରା ବଣ୍ଡଲ ନେଇ ଜଲଦି। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ହଁ, ଦେ, ଦୁଇଟା ଟିକେ ଦିଅ। ଭିଟାମିନ୍ A, vitamin D। ଧର ଆଜ୍ଞା, ଦୁଇଟା ଥିଲା ନା? ହଁ ଆଜ୍ଞା, ଧର, ପଇସା ନିଅ। ହଁ ଆଜ୍ଞା, ଏଇଥିନେ ମୁଁ ଧର। ପଇସା ଧର। ଗନି ଦିଅ। ଚଲୋ ଆଜ୍ଞା। ରେ ବାବୁ, ଉଠ, ଉଠ, ଉଠ। ବା, କାଁ ହେଲା? ହଁ, ଇଟା ଗୋଟେ ଖାଇଦେ, ଧର। ହଁ, ଠିକ୍ ହେଇଯିବ। ଖା, ଖା, ଚୁ, ଚୁ। ଭଲ୍ ଲାଗୁଛି ନା? ହଁ, ଚାଲ, ଚାଲ। ଚାଲ, ଏ ଆସ, ତମ ପିଲାକେ ନେଇକି ଯାଅ। ଚାଲ। ଏ ଆମର ପିଲା ଭଲ୍ ହେଲା, ଚାଲ। ପଇସା, ପଇସା, ଏ ପଇସା, ପଇସା, ଏ ପଇସା। ପଇସା, ପଇସା। ନାଇଁ ହୁଏ, 500 ଦିଅ। ହେଟ୍, କାଲା ଡକ୍ଟର, ହେଟ୍, କାଲା ଡକ୍ଟର। ଏ ପିଲେ। ପୁତା, ତୋର ଭାଇକେ ପିଟା ଛେ, ଟିକେ ଡାକୁ ଆନି ଯା, ଯା। କାକେ? ମେମର ଆଜ୍ଞାକେ। ହଁ, ଯାଉଛେ। ମେମର ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। କାଁ ହେଲା? ଚାଲ, ଟିକେ ଆମର ଦାଦାକେ ପିଟି ଦିଅ। ହଁ, ହଁ, ମୁଁ କାନି ଠିକ୍ ଅଛି, ଚାଲ। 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 ବାପା ଗୋ, ମେମର ଆଜ୍ଞାକେ କହିଦେଲି ଆଉ। ହଁ, କେତେ ଦୂର ହେଇଛ? ହେନ୍ତେ ପାଖେ ଆଇଲେ, ହେ। ହଁ। କାଁ ହେ ତମର ପିଲା ଡାକି ମେମର ଆଜ୍ଞା, ନମସ୍କାର। ନମସ୍କାର। କାଁ ହେ ତମର ପିଲା ଡାକି ଦେଇଥିଲ? ଏ ଭୋକାଲୁ ଘର ତ ଆମର କାଲୁକେ ଖୁବ୍ ପିଟା ପିଟି ଦେଇଛେ। ହଁ, ଯ ତମେ ଡାକି ଆନ, ସେ ଭୋକାଲୁ ଘରକେ ମିଟିଂ କରିଦେମା। ପୁତା, ଲାଲୁ ଡାକି ଆନବୁ ଯା। ହଁ, ଯାଉଛେ। ଆ, ଆ। ଗାଁ ବାଲେ ବି ଜନ୍ ଡାକି ଆନବୁ ନେ ଯା। ହଁ। ଗୁଆଲୁ ଘରକେ। ଦାଦା ମାନେ ନମସ୍କାର। ନମସ୍କାର, ନମସ୍କାର। ଚାଲ, ଆମର ଦାଦାକେ ଯେନ୍ ପିଟି ଦେଇଛେ ଏଠି ସବୁ ଭୋକାଲୁ ଘର। ହଁ। ଯେ ମ୍ୟାଚ୍ କରୁଛି। ଚାଲ, ଚାଲ, ଚାଲ। ଚାଲ ଗୋ। ନମସ୍କାର ଗୋ। ନମସ୍କାର। ଚାଲ, ଚାଲ। ଚାଲ, ହିନ୍ଦୀ ମ୍ୟାଚ୍ କରାଯାଉଛି। ହଁ, ଚାଲ, ଯିମା। ହିନ୍ ଗୋ, କା ଗୋ, ଡାକି ଆନଲି ଗୋ। ନମସ୍କାର ଗୋ। ନମସ୍କାର, ନମସ୍କାର। ନମସ୍କାର, ନମସ୍କାର। ବସ, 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 ବସ। ଦେଖ ତ ଏଇଟା କେନ୍ତା କୁହାକୁହି କର, ଦେଖ। ଗୁହାଲୁ ଘର ତ ପିଟଲେ। ହେନ୍ତି କେଁ? ହଁ। କାଁ ଯେ ପିଟଲେ ବାବୁକେ? ଆମର ବକେ ତ ଲାଇନ୍ ମାରୁଥିଲା। ତମର ବକେ ଲାଇନ୍ ମାରୁଥିଲା? ଓଏ, ଆମେ ତ ଖୁବ୍ ପିଟଲୁ। ଚୁପ୍ ପଡ଼ା ଗୋ, ଚୁପ୍ ପଡ଼ା। ସବୁ ପିଲା ମାରସନ୍ ଲାଇନ୍। ମାରସନ୍ ଯେ ଲାଇନ୍ ମାରସନ୍ ଯେ, ବକେ ଲାଇନ୍ ନି ମାରେ। ଠେଙ୍ଗ ଠୁଙ୍ଗିକେ ଲାଇନ୍ ମାରେ। ତମେ ଚୁପ୍ ପଡ଼। ଆମେ କେନ୍ତା ଚୁପ୍ ପଡ଼, ଚୁପ୍ ପଡ଼, ଚୁପ୍ ପଡ଼। ଏନ୍ତା କୋ ନାଇଁ ପିଟବା ଥିଲା ଗୋ, ଦେଖ। ଦେଖ, କେନ୍ତା ପିଲାର ମୁହଁ କାନ ଫାଟି ଦେଖ। ଦେଖ। ହେଁ? ଏନ୍ତି କରିକି ତମର ପିଲା ଆମର ବକେ ଲାଇନ୍ ମାରବା ଥିଲା। ତମର ମକେ କାଁ ରେ? କଲା ବସ। କାଁ ରେ? ए माँ के, तेरी बहन को। हट बे। कौन है बे तू? हट। ମିଟିଂ କରି ଯାଇଛ କି ମାର୍ ଧର୍ ଲାଗି ଯାଇଛ? ମୁଇଁ ଭାବୁଛେଁ। ଆଜ୍ଞା, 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 ଆଜ୍ଞା। ଆଜ୍ଞା, ହଁ। ଯଦି ପିଲା ଯଦି ଆମର୍ ଗ ପାଖ୍କେ ଆଏଲା ବଏଲେ ସଭାତି କହିଦେଇଥିସୁଁ, ଆମେ ଗୋଡ଼ାତ ଭାଙ୍ଗି ଠେସି ଫିକି ଦେମୁ। ହଁ, ଏ ବାବୁ, ନାଇଁ ଯିବୁ, ହେଁ? ଆଜି ନାଇଁ ଯା। ଇଟା ଗୋ ମୋର୍ ଦାଦା, ମୋର୍ ଭାବି ଖରାପ ଅଛନ୍। ହଁ। ଚାଲ, ଆଏ, ସାନୁ, ଏଟା ନାଇଁ ଦେଖା ଦୁଖି ହୁଏ ନା, ଦେଖା ଦୁଖି ହେଲେ ପିଟବ, ହେଲା। ଏ, ତୁଇ ବି, ତମ ପିଲାକେ ବି ସମଝେଇ ଦେଇଥିବ। ପିଟା ପୁଟି ନାଇଁ ଯିବ। ଗଲା ବୋଲେ ଠେସି ଠୁସା ଦେବେ। ନମସ୍କାର, ନମସ୍କାର, ନମସ୍କାର। ମୁଇଁ ଚାଲସି। ଆର୍ ଦିନେ ଯଦି ଏ ପିଲା ଆଏଲା। ଉତା ଦେଖ, ତୁଇ ଗାଁ କେ ଆମର୍ ଇଜ୍ଜତ କେ ବିକା ଦିଲି ସିନା। କେନ୍ତା କରୁଛୁ ଏବେ? ଆର୍ ଦେଖୁ ଯାଇଥିস, ଦେଖୁ ଯାଇଥିସ୍। ଆମର୍ ଇଜ୍ଜତ ବୁଡ଼େଇ ଦେଇଛନ୍। ଆମେ ବାବା ଖାସକୁର ଟିକେ ଯିମୁ। ଚାଲ। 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 ଜୁହାର। ଆଶୀର୍ବାଦ ଭବ, ଆଶୀର୍ବାଦ ଭବ। ବାବା, ପିଲା ଗୁଟେ ତ ଆମର୍ ଇଜ୍ଜତ ବୁଡ଼େଇ ଦେଇଛେ। ପିଲା ଗୁଟେ ତମର ହାତ ଟିକେ ଦେଖ। ତମର ହାତେ ତ ଦୁଇଟା ଖାଲ ଅଛେ। ବୋ ଭାଗବା ଏକା ଭାଗବା ନା। ତମ ଘରର ଲୋକ ସାଙ୍ଗେ ଏକା ଭାଗବା। ଭାଇ, ଇଟା କେନ୍ତା ବାବା? ହଁ। ଆବେ, ବାବାର ପାଖେ ଏନ୍ତି କରି କଥା ହଉଛେ ଦେଖ। ବାବା, ଆମ ପିଲା ଗୁଟେ ତ ଆମର୍ ବକ୍ ଏନ୍ତି କରି ଦେଇଛନ୍ ଯେ କେତେ ପଇସା ନବ, କେନ୍ତା କରବ, ପାଙ୍ଗବା ଅଛି ଦେଖ। ପାଙ୍ଗି ହେଇଦେବ। ପାଙ୍ଗି ହେଇଦେବ କାଏଁ? ହଁ ବାବା। ମୁଇଁ ତ ସେ କାମ ଥି ଖୁବ୍ ବଡ଼ ମାହିର ହେ। ବାह। ଟଙ୍କା ଲାଖେ ଦେବ। ହଁ। ତେଲ ପଟେ ପୁଟା ଦେବ। ହଁ। ଯ, ଯିବା କାମ, ଆଶୀର୍ବାଦ। ବାବା ନମସ୍କାର। ଯ, ନମସ୍କାର। ଆଶୀର୍ବାଦ ହବ। ଚଲ, ଆମର କାମ ତମାମ ହେଇଗଲା। ଭାତ ଟିକେ ଆନ, ବାବାକେ ଭୋଗ କରୁଛେ। ଆନ ପୁତା, ଆନ। हे प्रभु, हे प्रभु, हे हरि राम कृष्ण जगन्नाथ प्रेमानंद, ये क्या हुआ? ଏବେ ଖା ପିଆ ତ କଲୁ, ଚାଲ, ତୁ ଯଉନା, ଚାଲ। ଚାଲ, ଚାଲ। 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 ଏ, ଚାଲ। ସିଙ୍ଗଡ଼ାର ଛିଲକାକେ ଫିକି କରି ଖାଇସି ମୁଇଁ ଆଲୁ। ବାଃ, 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 ବାଃ। ସିଙ୍ଗଡ଼ାର ଛିଲକାକେ ଫିକି କରି ଖାଇସି ମୁଇଁ ଆଲୁ। ମୋର୍ ନାଁ ହଉଛେ କାଲା ଡାକୁ ଲାଲୁ। ବାଃ, ବାଃ, ଡାଇଲଗ ମାରା ସର୍ଦାର ଜି। ସର୍ଦାର ଗାଁଟି ମେଲୋଡି ଚାଲୁଛେ। ଚାଲ, ଯିମା। ଚାଲ। क्या मायला है? ए, ये तो सब गुंडा लोग हैं रे, भाग रे। ସର୍ଦାର, ଆଜି ନାଚନି ମାନକେ ପୁରା ନଚାମା ନେ। ଏ, ଡିଜେ ବାଲା, ମୋର୍ ଗାନା ଲଗା। No, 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 Hello guys, welcome to my new comedy video ହେ। ଏ ଗାଇସ୍, ପାର୍ଟ 1 ନାଇଁ ଦେଖବା ବୋଲେ ଯାଇକରି ଡିସ୍କ୍ରିପସନ୍ ରେ ଲିଙ୍କ୍ ଅଛେ, ଯାଇକରି ଦେଖି ପାରବେ। ଫିର୍ ଗୋଟେ ଏନ୍ତା କମେଡି ବ୍ଲଗ୍ ସହିତ ମିଲମା ଗାଇସ୍, ତବ ତକ୍ ଗାଇସ୍, ବାଏ ବାଏ। ହେ ଗାଇସ୍, ସେକେଣ୍ଡ ଚାପ୍ଟର ତ ଦେଖଲା ପରେ ଟିକେ ଭଲ୍ ଲାଗଲା ବୋଲେ ଲାଇକ୍ କରବେ, କମେଣ୍ଟ କରବେ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ। ଆଉ ଗୋଟେ ଏନ୍ତା ମଜେଦାର କମେଡି ଭିଡ଼ିଓ ସହିତ ମିଲମା ଗାଇସ୍, ତବ ତକ୍ ଗାଇସ୍, ବାଏ ବାଏ।